ܫܠܡܐ ܥܠܘܟܘܢ ܒܢܝ̈ ܐܘܡܬܢ ܡܘܚܒ̈ܐ، ܥܡܘܟܘܢ ܝܠܗ ܡܝܩܪܢܬܘܟܘܢ ܘܡܚܒܢܬܘܟܘܢ ܓܢܐ ܝܘܚܢܘܐ ܡܢ ܡܕܝܢܬܐ ܕܟܪܣܢܕܪ، ܐܬܪܐ ܕܪܘܣܝܐ. ܓܘ ܚܘܪܙܐ ܕܐܕܝܘܡ ܒܬ ܐܙܠܚ ܥܠ ܡܕܝܢܬܐ ܕܫܝܟܓܘ ܘܒܬ ܗܘܝܐ ܠܢ ܬܦܩܬܐ ܥܡ ܡܝܩܪܐ ܐܦܪܝܡ ܒܝܬ ܝܘܣܦ. ܡܢ ܩܕܡܝܬܐ ܕܪܚ ܫܠܡܐ ܥܠ ܡܝܩܪܐ ܐܦܪܝܡ، ܘܡܢ ܒܬܪ ܗܕܐ ܐܙܠܚ ܠܩܕܡܐ ܓܘ ܕܐܗܐ ܚܘܪܙܐ ܕܝܢ. ܫܠܡܐ ܥܠܘܟܘܢ ܡܝܩܪܐ ܐܦܪܝܡ. ܒܣܝܡܬܐ ܪܒܐ، ܒܫܝܢܐ ܥܠ ܓܢܟܝ، ܐܝܬܠܝ ܐܝܩܪܐ ܘܫܘܗܪܐ ܒܝܘܟܘܢ، ܘܩܐ ܕܐܗܐ ܚܘܪܙܐ ܕܝܘܟܘܢ، ܕܒܡܛܝܐ ܝܠܗ ܩܐ ܐܪܒܥܐ ܩܘܢܓܝܬ̈ܐ ܕܕܘܢܝܐ، ܘܟܠ ܒܢܝ̈ ܐܘܡܬܢ ܒܫܡܥܝܐ ܝܢܐ، ܒܚܙܝܐ ܝܢܐ، ܘܒܡܨܝܐ ܝܬܘܢ ܒܡܨܥܬ ܕܐܗܐ ܝܘܕܥܐ ܕinternet، ܕSkype، ܡܡܛܘܝܐ ܝܬܘܢ ܚܒܪ̈ܐ، ܡܚܒܪܝܬ̈ܐ، ܐܚܒܪ̈ܬܐ، ܘܥܒܕ̈ܐ ܐܘܡܬܢܝ̈ܐ، ܣܦܪ̈ܝܐ، ܐܘܡܢܝ̈ܐ، ܒܢܝ̈ ܐܘܡܬܢ ܩܐ ܥܘܕܠܐ ܡܢ ܟܠ ܓܒܢ̈ܐ ܕܕܘܢܝܐ. ܐܗܐ ܝܠܗ ܚܕ ܫܘܠܐ ܫܦܝܪܐ، ܒܣܡܐ ܓܢܘܟܘܢ. ܒܣܝܡܐ ܪܒܐ ܡܝܩܪܐ ܐܦܪܝܡ، ܐܝܩܪܐ ܝܠܗ ܩܬܢ ܘܢܝܫܢ ܝܠܗ ܩܕ ܚܡܚ ܠܗܘܢ ܣܦܪܝܘܬܢ، ܬܫܥܝܬܢ، ܡܪܕܘܬܢ، ܘܡܕܥܚ ܠܗܘܢ ܗܕܟܐ ܦܪ̈ܨܘܦܐ ܡܐܟ ܕܝܘܟܘܢ، ܟܬܒ̈ܐ ܕܐܘܡܬܢ، ܙܡܪ̈ܐ ܕܐܘܡܬܢ، ܝܠܝܦ̈ܐ ܕܐܘܡܬܢ، ܩܐ ܟܠ ܥܠܡܐ ܕܝܢ ܩܕ ܝܠܗ ܒܘܪܒܙܐ ܓܘ ܦܪ̈ܝܫܐ ܦܪ̈ܝܫܐ ܐܬܪ̈ܘܬܐ. ܘܠܐܟܐ ܠܙܡ ܡܕܟܪܚ ܩܕ ܐܕܝܘܡ ܐܗܐ ܬܦܩܬܐ ܕܝܢ ܐܬܐ ܠܗ ܠܐܝܬܘܬܐ ܒܡܨܝܘܬܐ ܕܙܡܪܬܢ ܕܪܘܣܝܐ ܡܕܠܝܢ ܫܘܝܒܐ، ܩܕ ܡܘܬܦܩ ܠܗ ܩܬܝ ܒܝܘܟܘܢ ܒܐܘܪܚܐ ܕinternet. ܚܩܪܗ ܘܐܡܝܪܗ ܐܝܬܠܝ ܚܕܬܐ ܙܡܪܝܬܐ ܩܕ ܩܬܝ ܟܬܝܒܐ ܠܗ ܡܝܩܪܐ ܐܦܪܝܡ. ܘܐܕܝܘܡ ܪܒܐ ܒܚܕܝܐ ܝܘܢ ܕܐܟܝ ܕܐܡܝܪܝ ܩܕ ܡܘܬܝ ܠܘܟܘܢ ܥܕܢܐ ܩܕ ܗܘܝܐ ܠܢ ܥܡܘܟܘܢ ܬܦܩܬܐ. ܒܣܝܡܬܐ ܪܒܐ، ܘܐܝܬܠܝ ܐܝܩܪܐ ܘܫܘܗܪܐ ܕܗܘܝ ܙܡܪܬܐ ܡܘܚܒܬܐ ܡܕܠܝܢ ܝܫܘܥ ܡܢ ܪܘܣܝܐ، ܕܡܓܕ ܐܝܡܢ ܫܡܥ ܠܝ ܩܠܗ ܓܘ YouTube، ܩܡ ܡܚܒܢ ܠܗ ܪܒܐ style ܕܝܗ، ܐܘܪܚܐ ܕܙܡܪܗ، ܙܡܪܝܬܗ ܘܩܠܗ ܕܒܠܚܡܐ ܪܒܐ ܥܠ ܕܗܘ style، ܘܦܪܝܫܐ ܐܝܬ ܡܚܒ ܠܝ ܓܘܗ ܒܓܢܗ، ܐܝܡܢ ܕܣܠܘ ܗܘܙܐ ܩܐ ܓܢܗ، ܣܒܒ ܩܪܝܬܐ ܝܠܗ music ܒܓܢܗ. ܐܗܐ ܡܢܕܝ ܪܒܐ ܫܦܝܪܐ ܝܠܗ ܓܘ ܙܡܪܐ، ܐܝܡܢ ܗܘܐ ܩܪܝܐ music، ܐܝܡܢ ܝܕܥ ܡܘܕܝ ܝܠܗ، ܡܘܕܝ ܗܘܙܐ ܓܒܘܝܐ ܝܠܗ ܩܐ ܓܢܗ. ܕܘܣ. ܡܝܩܪܐ ܐܦܪܝܡ، ܡܢ ܩܕܡ ܐܙܠܚ ܠܩܕܡܐ، ܡܕܡܘܢ ܠܗ ܓܢܘܟܘܢ ܩܐ ܟܠ ܚܙܝܢ̈ܐ ܡܘܚܒ̈ܐ. ܟܠ ܚܕܘܬܐ، ܫܡܝ ܝܠܗ ܐܦܪܝܡ، ܡܓܕܘ ܫܡܥܘܢ ܝܘܣܦ ܕܒܝܬ ܝܘܣܦ. ܐܒܗܝ ܐܬܝܐ ܝܢܐ ܡܢ ܓܪܒܝܐ ܕܥܝܪܩ، ܨܠܝܐ ܝܢܐ، ܚܝܫܐ ܝܢܐ ܩܐ ܗܒܢܝܐ، ܐܢܐ ܒܪܐ ܠܝ ܓܘ ܗܒܢܝܐ، ܘܬܡܐ ܗܘܐ ܠܝ ܚܕ ܬܪܝ ܝܢ ܬܠܬ ܫܢ̈ܐ، ܘܦܠܛܐ ܝܘܢ ܡܢ ܗܒܢܝܐ، ܒܚܫܐ ܝܘܚ ܩܐ ܡܕܝܢܬܐ ܕܢܘܗܕܪܐ. ܓܘ ܢܘܗܕܪܐ ܕܦܝܫܐ ܝܘܚ ܚܕܟܡܐ ܫܢ̈ܐ، ܘܬܡܐ ܫܪܘܝܐ ܝܘܢ ܡܕܪܫܬܐ ܫܪܘܝܬܐ. ܡܢ ܬܡܐ ܒܚܫܐ ܝܘܚ ܩܐ ܡܕܝܢܬܐ ܕܬܠܟܐܦܐ، ܕܝܠܗ ܒܘܫܝܘܬܐ، ܝܢ ܒܕܗܝ ܥܕܢܐ ܚܕܟܐ ܦܝܫܐ ܟܠܗ ܝܗܘܐ ܟܪ̈ܣܛܝܢܐ. ܦܐ ܩܐ ܗܕܟܐ ܓܘ ܡܕܪܫܬܐ ܟܐ ܡܩܪܝ ܗܘܘ ܠܢ ܠܫܢܐ ܕܝܡܐ. ܩܫܐ ܟܐ ܐܬܝ ܗܘܐ ܟܠ ܫܒܬܐ ܚܕܐ ܓܗܐ، ܐܝܬ ܗܘܐ ܠܢ ܚܕ ܕܪܣܐ ܩܐ ܬܘܕܝܬܐ ܘܡܠܦܬܐ ܕܠܫܢܐ. ܩܐ ܚܡܫܐ ܫܢ̈ܐ ܗܕܟ ܩܪܐ ܠܝ ܠܫܢܐ، ܘܬܡܐ ܝܠܦ ܠܝ ܠܫܢܐ ܕܝܡܐ، ܟܬܒܬܐ ܘܩܪܝܬܐ ܡܢ ܥܕܢܐ ܕܙܥܘܪܘܬܝ. ܒܬܪ ܕܓܪܘܘܣܐ ܝܘܢ، ܒܥܒܕܢ ܒܓܢܝ، ܕܪܢ ܚܝܠܐ ܠܓܢܝ، ܒܝܠܦܐ ܝܘܢ ܒܙܘܕܐ، ܘܚܝܠܘܢܐ ܝܘܢ ܓܢܝ ܒܠܫܢܐ ܕܝܡܐ، ܒܩܪܝܬܐ، ܟܬܒܬܐ، ܐܘܦ ܙܐ ܒܪܬܡܬܐ ܕܚܒܪ̈ܢܐ ܘܒܗܡܙܡܬܐ ܨܦܝܝ. ܡܢ ܦܩܕ ܐܢܐ ܡܢ ܬܠܟܐܦܐ ܒܚܫܐ ܝܘܢ ܩܐ ܡܕܝܢܬܐ، ܦܝܫܐ ܝܘܚ ܬܡܐ ܚܡܫܐ ܫܢ̈ܐ، ܡܢ ܬܡܐ ܚܫܐ ܝܘܚ ܩܐ ܡܘܨܠ، ܡܕܝܢܬܐ ܕܢܝܢܘܐ. ܓܘ ܡܘܨܠ ܦܝܫܐ ܝܘܢ ܚܡܫܐ ܫܢ̈ܐ، ܦܪܘܩܐ ܝܘܢ ܡܕܪܫܬܐ ܥܠܝܬܐ ܓܘ ܡܘܨܠ. ܘܬܡܐ ܫܪܘܝܐ ܝܘܢ ܓܘ ܡܘܨܠ ܟܬܒܬܐ ܕܚܕ ܫܥܪܐ، ܓܘ ܡܕܪܣܐ ܒܛܠܒܐ ܝܢܐ ܡܢܢ ܒܟܬܒܐ ܝܘܢ ܚܕ ܫܥܪܐ ܙܥܘܪܐ ܒܘܬ ܒܝܢܝܣܢ̈ܐ، ܒܘܬ ܘܪܕܐ، ܒܘܬ ܦܩܚܐ. ܪܒܝ ܡܘܚܒܐ ܝܠܗ ܪܒܐ، ܘܡܢܕܪܫ ܒܛܠܒܐ ܝܢܐ ܡܢܢ ܩܕ ܟܬܒܚ ܚܕ ܝܘܡܐ ܚܕ ܓܗܐ ܐܚܪܬܐ ܒܛܠܒܐ ܝܢܐ ܡܢܢ ܟܬܒܚ ܕܐܗܐ ܩܨܬ ܝܢ ܚܕ دراما، ܐܢܐ ܒܟܬܒܢ دراما. ܥܐܕܐ ܡܚܘܒ ܝܘܢ ܪܒܐ، ܘܐܡܪܐ ܝܢܐ ܩܐ ܕܝܝ، ܪܒܝ ܐܡܪܐ ܩܐ ܕܝܝ، ܐܢ ܐܢܬ ܒܓܢܘܟ ܟܬܝܒܬ، ܒܬ ܗܘܝܬ ܟܬܒܐ. ܘܗܕܟܐ ܬܡܐ ܒܪܚܫܐ ܝܘܢ ܩܐ ܒܓܕܕ. ܒܓܕܕ ܬܡܐ ܒܬܦܩܐ ܝܘܢ ܒܚܕ ܝܠܐ ܚܘܪܐ ܝܕܥܢ ܗܘܐ ܠܗ ܡܢ ܓܠܕܐ. ܒܬܦܩܐ ܝܠܗ ܒܝܝ، ܐܡܪܐ ܩܐ ܕܝܝ ܐܝܬ ܠܝ ܚܕ ܝܠܐ ܚܘܪܐ ܙܡܪܐ، ܒܛܠܒܐ ܡܢܘܟ ܟܬܒܬ ܠܗ ܙܡܪ̈ܝܬܐ. ܒܐܡܪܐ ܐܢܐ ܠܐ ܟܬܒܢ، ܒܣ ܟܬܝܒܢ ܚܕ ܬܪܝ ܬܠܬܐ ܥܕܢܐ ܩܐ ܓܢܝ، ܐܝܢܐ ܠܐ ܡܨܝܢ ܠܗ ܩܐ ܗܝܟ ܚܕ. ܬܐܙܢ ܒܟܬܒܐ، ܐܡܪܐ ܩܐ ܕܝܝ ܡܘ ܒܬ ܗܘܐ، ܡܬܦܩܢ ܒܝܘܟ، ܫܘܦ ܗܘ ܚܙܐ ܠܗ ܘܗܡܙܡ ܡܢܗ ܒܓܢܘܟ. ܚܪܬܐ ܡܝܘܝܐ ܝܠܗ ܡܬܦܘܩܐ ܝܠܗ ܒܝܝ، ܐܡܪܐ ܩܐ ܕܝܝ ܡܩܪܒܢܘܟ ܙܡܪܐ ܚܕܬܐ ܓܘܪܓ ܚܡܣ، ܫܡܗ ܝܠܗ ܓܘܪܓ ܚܡܣ. ܡܬܦܘܩܐ ܝܠܗ ܒܝܝ، ܓܘܪܓ ܒܛܠܒܐ ܝܠܗ ܡܢܝ ܙܡܪ̈ܝܬܐ. ܐܡܪܝ ܩܐ ܕܝܗ ܙܡܪ̈ܝܬܐ ܠܝܬ ܠܝ ܗܕܝܐ، ܐܝܢܐ ܐܝܬ ܠܝ ܚܕ ܚܘܪܐ ܟܐ ܟܬܒ ܙܡܪ̈ܝܬܐ، ܐܢ ܐܬܬ ܒܬܪ ܚܕ ܫܒܬܐ، ܛܒ ܒܢܚܦܢ ܗܘܐ ܬܢ ܘܐܢܐ ܟܬܒܢ. ܐܡܪܝ ܐܬ ܒܬܪ ܚܕ ܫܒܬܐ، ܒܫܩܠܢ ܙܡܪ̈ܝܬܐ ܡܢ ܕܗܘ ܚܘܪܝ ܒܝܗܒܢܘܟ ܩܐ ܕܝܘܟ. ܐܡܪܐ ܝܠܗ ܗܘܝܬ ܒܣܝܡܐ ܪܒܐ. ܘܗܕܟܐ ܒܐܬܝܐ ܝܠܗ ܒܬܪ ܚܕ ܫܒܬܐ، ܘܝܗܒ ܠܗܘܢ ܬܪܝ ܙܡܪ̈ܝܬܐ، ܚܕ ܡܢܝܗܝ ܫܡܗ ܝܠܗ ܐܢ ܦܪܫ ܠܟܝ ܡܢܝ، ܗܕܟܐ ܡܢܕܝ ܝܠܗ، ܝܠܗ ܓܘ YouTube. ܐܚܪܬܐ ܠܐ ܒܬܚܪܐ ܫܡܗ ܒܕܘܙܘܬܐ. ܒܚܙܝܐ ܝܠܗ ܐܡܪܐ ܩܐ ܕܝܝ ܙܚܡܬ ܠܐ ܗܘܝܐ، ܬܢܝ ܩܐ ܕܗܘ ܚܘܪܘܟ ܟܬܒ ܠܝ ܙܡܪ̈ܝܬܐ ܐܚܪ̈ܢܐ، ܕܘܢ ܡܚܘܒܐ، ܟܬܒ ܠܝ ܐܚܪ̈ܢܐ. ܒܐܬܝܐ ܝܠܗ ܒܬܪ ܚܕ ܫܒܬܐ ܐܚܪܬܐ، ܐܝܢܐ ܐܢ ܙܡܪ̈ܝܬܐ ܡܘܬܒܐ ܗܘܙܐ، ܡܫܡܘܥܐ ܝܠܗ ܩܐ ܕܝܝ، ܐܡܪܐ ܫܩܝܠܐ ܙܡܪ̈ܝܬܐ ܐܚܪ̈ܢܐ ܡܢ ܚܘܪܘܟ؟ ܐܡܪܝ ܗܐ. ܐܡܪܝ ܕܘܢܐ ܬܠܬܐ ܐܚܪ̈ܢܐ. ܐܢܐ ܐܝܬ ܗܘܐ ܠܝ ܚܡܫܐ. ܩܡ ܝܗܒܢܘܟ ܐܘܦ ܐܢ ܬܠܬܐ ܐܚܪ̈ܢܐ. ܐܡܪܐ ܩܐ ܕܝܝ ܡܨܬ ܡܬܦܩܬ ܠܝ ܒܕܗܘ ܚܘܪܘܟ ܦܪܨܘܦܐܝܬ ܩܕ ܐܢܐ ܗܡܙܡܢ ܡܢܗ، ܡܘܕܝ ܝܠܗ ܫܡܗ. ܐܡܪܝ ܕܩܪܝ ܐܢܐ ܙܡܪ̈ܝܬܐ ܕܘܠܗ ܟܬܝܒܐ ܫܡܗ ܓܘ ܙܡܪܬܐ، ܐܢܐ ܬܠܬܐ ܐܚܪ̈ܝܐ ܕܝܗܒܐ ܠܝ ܩܐ ܕܝܘܟ. ܩܡ ܚܙܝ، ܐܡܪܐ ܐܢܬ ܝܘܬ ܟܬܝܒܐ؟ ܐܡܪܝ ܗܐ ܐܢܐ ܝܘܢ. ܐܡܪܝ ܒܣ ܒܢܚܦܢ ܗܘܐ ܬܢ ܘܐܡܪܘܟ ܣܒܒ ܠܐ ܟܬܝܒܐ ܩܡ ܥܕܢܐ ܩܐ ܗܝܟ ܚܕ ܙܡܪܐ. ܐܡܪܐ ܪܒܐ ܣܘܕܢܐ ܝܢܐ، ܪܒܐ ܫܦܝܪܐ ܝܢܐ، ܟܡܐ ܕܡܨܬ ܟܬܘܒ ܐܢܐ ܒܫܩܠܢ ܗܘܐ ܡܢܘܟ. ܗܕܟܐ ܒܪܚܫܐ ܝܠܗ، ܒܥܒܪܐ ܝܢܐ ܬܠܬܐ ܫܒ̈ܬܐ، ܐܪܒܥܐ ܫܒ̈ܬܐ، ܒܐܬܝܐ ܝܠܗ ܟܣܠܝ ܚܕ ܓܘܢܩܐ ܐܚܪܢܐ. ܐܡܪܐ ܩܐ ܕܝܝ ܝܕܥܬ ܠܝ، ܐܡܪܝ ܠܐ ܝܘܢ ܚܬܪܓܡ، ܐܢܐ ܚܙܝܘܢ ܓܘ كاسيت ܟܘܣܗ ܝܪܝܟܐ ܘܫܦܝܪܐ ܟܘܣܗ، ܐܕܝܐ ܚܙܝܢ ܟܘܣܗ ܕܘܠܗ ܦܪܝܘ ܚܝܫܐ. ܐܡܪܝ ܠܐ ܝܘܢ ܚܬܪܓܡ، ܐܡܪܝ ܐܢܐ ܝܘܢ ܒܝܒܐ. ܐܢܐ ܒܟܠܝܐ ܝܘܢ، ܐܡܪܝ ܗܐ، ܗܕܝܐ ܩܡ ܝܕܥܢܘܟ. ܩܠܘܟ ܫܡܝܥܢ، ܙܡܪ̈ܝܬܘܟ ܫܡܝܥܢ، كاسيت ܕܝܘܟ ܫܡܝܥܢ. ܐܡܪܐ ܩܐ ܕܝܝ، ܐܡܪܝ ܡܘ ܡܨܢ ܥܒܕܢܘܟ؟ ܐܡܪܐ ܡܨܬ ܟܬܒܬ ܠܝ ܙܡܪ̈ܝܬܐ؟ ܐܡܪܝ ܡܝܩܪܐ ܒܝܒܐ، ܐܢܐ ܬܐܙܢ ܟܬܝܒܐ ܬܪܝ ܬܠܬܐ ܙܡܪ̈ܝܬܐ ܝܗܒܝ ܠܝ ܩܐ ܚܕ ܙܡܪܐ ܚܕܬܐ. ܩܐ ܕܝܘܟ ܠܐ ܝܕܥܢ ܕܐܟܝ ܐܬܝ ܒܬ ܡܚܒܬ ܠܗܘܢ ܙܡܪ̈ܝܬܝ. ܐܡܪܐ ܐܢܐ ܚܙܝܐ ܝܘܢ ܟܠܗ ܚܡܫܢܬܐ ܙܡܪ̈ܝܬܘܟ ܡܢ ܓܘܪܓ ܚܡܣ، ܡܘܚܙܝܐ ܝܠܗ ܩܐ ܕܝܝ، ܪܒܐ ܡܘܚܒܐ ܝܘܢ ܩܕ ܚܬܝ ܠܝ ܥܠܘܟ. ܐܡܪܝ ܪܒܐ ܨܦܝܝ، ܐܢ ܝܠܗ ܗܕܟ ܒܬ ܟܬܒܢܘܟ. ܐܝܬܠܘܟ ܚܕ ܡܢܕܝ ܓܘ ܬܚܡܢܬܘܟ، ܓܘ ܚܝܪܘܟ ܡܘ ܒܥܝܬ ܙܡܪܬ؟ ܐܡܪܐ ܗܐ، ܐܝܬܠܝ ܚܕ ܩܨܬ، ܒܥܝܢ ܫܡܐ ܙܡܪܬܐ ܗܘܐ ܐܢܐ، ܘܩܨܬ ܕܝܗ ܝܠܗ ܗܕܟܐ ܘܗܕܟܐ ܘܗܕܟܐ. ܐܢܐ ܝܘܡܐ ܬܪܝ ܐܗܐ ܙܡܪܬܐ ܦܪܩܐ ܠܝ ܩܐ ܕܝܗ ܘܐܬܐ ܠܝ. ܐܘܢ ܝܘܡܐ ܬܪܝ ܐܬܐ ܠܗ ܟܣܠܝ. ܐܡܪܐ ܗܠ ܐܝܟܐ ܡܛܝ ܠܘܟ ܒܝܗ؟ ܐܡܪܝ ܕܘܠܗ ܦܪܚܬܐ. ܒܚܙܝܐ ܝܠܗ، ܐܡܪܐ ܩܐ ܕܝܝ ܪܒܐ ܫܦܝܪܬܐ ܝܠܗ، ܪܒܐ ܣܘܕܢܬܐ ܝܠܗ، ܒܣܡܐ ܓܢܘܟ، ܘܟܬܘܒ ܐܚܪܢܐ ܩܐ ܕܝܝ ܡܢ ܗܕܝܐ ܘܒܬܪ. ܘܗܕܟܐ ܫܪܘܝܐ ܝܠܗ ܐܣܘܪܐ ܓܘ ܚܩܠܐ ܕܙܡܪܐ ܐܢܐ ܘܒܝܒܐ. ܝܗܒܢ ܙܡܪ̈ܝܬܐ ܒܙܡܪܐ ܝܠܗ، ܘܐܝܬ ܡܓܕ ܪܒܐ ܐܢܫ̈ܐ ܡܚܘܒܐ ܝܢܐ، ܘܓܘܢܩ̈ܐ، ܟܐ ܙܡܪܝ ܗܘܘ ܠܗܘܢ ܩܐ ܓܢܝܗܝ ܗܡܫܐ، ܟܐ ܪܓܫܢ ܗܘܐ ܩܕ ܕܘܠܗ ܚܕ ܡܢܕܝ، ܐܝܬ ܟܬܒܢ ܨܦܝܝ ܝܠܗ، ܠܐ ܝܠܗ ܗܕܟ ܚܪܒܐ. ܐܘܦ ܐܢ ܝܘܢ ܚܕܬܐ. ܒܬܪ ܦܝܫܬܐ ܚܝܠܝ، ܐܝܟ ܓܪܝܒܝܐ ܟܣ ܡܪܝܪܘܬܐ، ܚܫܐ ܒܫܬܝܐ، ܚܫܐ ܒܫܬܝܐ. ܒܬܪ ܦܪܫܬܐ ܚܝܠܝ ܐܝܟ ܓܪܝܒܝܐ ܟܣ ܡܪܝܪܘܬܐ، ܚܫܐ ܒܫܬܝܐ، ܚܫܐ ܒܫܬܝܐ. ܠܐ ܥܝܢܐ ܥܠܝ ܕܡܥܝ ܡܓܪܘܝܐ، ܠܐ ܥܝܢܐ ܥܠܝ ܕܡܥܝ ܡܓܪܘܝܐ، ܠܐ ܠܒܐ ܩܕܐ، ܠܐ ܠܒܐ ܩܕܐ، ܕܡܥܝ ܡܫܠܘܝܐ. ܚܕ ܝܘܡܐ ܒܐܬܝܐ ܝܠܗ ܥܠܝ ܒܝܒܐ، ܐܡܪܐ ܝܠܗ ܐܝܬܢ ܚܕ ܙܘܝܚܐ ܕܙܡܪܐ ܐܬܘܪܝܐ، ܒܬ ܡܩܪܒܐ ܠܗ ܫܘܬܦܘܬܐ ܡܪܕܘܬܢܝܬܐ ܕܐܬܘܪ̈ܝܐ، ܘܟܠ ܙܡܪܐ ܒܬ ܙܡܪ ܚܕܐ ܙܡܪܬܐ، ܐܢܐ ܒܥܝܢ ܙܡܪܢ ܙܡܪܬܐ ܕܐܘܡܬܐ. ܦܐ ܒܥܝܢ ܟܬܒܬ ܠܝ ܚܕܐ ܙܡܪܬܐ ܕܐܘܡܬܐ. ܐܡܝܪܝ ܨܦܝܝ. ܒܪܚܫܢ ܩܐ ܒܝܬܐ، ܒܬܟܪܢ ܝܘܡܢ̈ܐ ܕܡܘܨܠ، ܟܐ ܐܢܐ ܒܪܚܫܐ ܩܐ ܒܝܬܐ ܘܒܕܝܪܐ ܒܦܐܣ، ܟܐ ܚܙܢ ܗܘܐ ܠܗ ܡܕܝܢܬܐ ܕܢܝܢܘܐ ܡܢ ܪܚܩܐ، ܠܚܕ ܕܦܢܐ، ܐܢ ܫܘܪ̈ܐ ܬܠܝܚ̈ܐ، ܐܢ ܩܝܡܝܬ̈ܐ ܕܬܘܪ̈ܐ ܓܘ ܦܢܐ ܩܡ ܬܪܥܐ، ܐܘ ܫܟܠܐ ܒܬ ܐܬܐ ܠܗ ܠܒܠܝ. ܐܬܐ ܠܗ ܠܒܠܝ ܘܟܬܒ ܠܝ ܙܡܪܬܐ ܕܕܐܝܡ ܡܘܠܦܬܝ ܠܗ ܝܡܝ، ܩܐ ܐܬܘܪ ܕܒܚܢ ܕܡܝ، ܬܐ ܠܘܟ ܐܚܘܢܝ ܘܡܪܡ ܒܝܕܩ ܕܐܬܘܪ ܥܡܝ. ܗܕܟܐ ܒܟܬܒܢ ܘܒܙܡܪܐ ܝܠܗ ܓܘ ܙܘܝܚܐ، ܡܢܬܘܝܐ ܝܠܗ ܪܒܐ، ܐܢܫ̈ܐ ܡܚܘܒܘܢܐ ܪܒܐ، ܗܕܟܐ ܒܪܚܫܐ ܝܠܗ ܙܡܪܬܐ ܠܩܕܡܐ. ܩܐ ܒܘܬ ܕܗܝ ܙܡܪܬܐ ܩܡ ܗܘܐ ܠܝ ܚܕ، ܐܬܐ ܠܗ ܚܕ ܩܘܢܕܝܢܘܣ ܒܪܫܝ، ܚܕ ܫܟܝܬܐ ܚܫ ܠܗ ܥܠܝ، ܩܐ ܐܢܫ̈ܐ ܕܫܘܠܛܢܐ، ܡܢ ܚܕܟܡܐ ܝܕܥܢ̈ܐ. ܐܝܢܐ ܚܕ ܡܢ ܐܢܫ̈ܐ ܓܘܪ̈ܐ ܒܫܢ̈ܐ ܦܪܘܩܐ ܝܠܗ ܡܢ ܕܐܗܐ ܥܣܩܘܬܐ، ܘܐܡܪܐ ܩܐ ܕܝܝ ܛܒܘܥܘܢ ܚܕ ܡܢܝܢܐ ܓܘܪܐ ܐܨܚܝܬ̈ܐ ܡܢ ܚܒܪ̈ܢܐ ܕܐܗܐ ܙܡܪܬܐ. ܓܘ ܫܪܝܬܐ ܚܒܪܐ ܕܐܬܘܪ ܥܒܕ ܠܗ ܚܒܪܐ ܕܐܬܪܝ. ܐܚܟܝ ܓܘ ܫܪܝܬܐ، ܐܢ ܐܚܪܢܐ ܫܒܘܩ ܠܗ. ܐܚܢܢ ܕܒܥܒܕܐ ܝܘܚ ܗܕܟ، ܒܚܫܐ ܝܘܢ ܥܠ ܒܝܒܐ، ܥܠ ܫܐܘܠ ܡܠܟܘ ܩܡ ܙܡܪ ܡܢܗ ܚܕ ܝܘܡܐ ܐܚܪܢܐ ܓܘ ܚܕ ܡܫܘܬܐ ܐܚܪܬܐ. ܒܚܫܐ ܝܢܐ ܒܛܒܥܐ ܝܢܐ 600 ܐܨܚܝܬ̈ܐ، ܓܘ ܫܪܝܬܐ ܥܒܕܐ ܝܠܗ ܐܬܪܝ، ܐܝܢܐ ܚܪܬܐ ܦܝܫܐ ܝܠܗ ܐܬܘܪ، ܘܓܪܓܐ ܕܬܪܝ ܘܐܢ ܐܚܪܢܐ. ܗܕܟܐ ܦܪܩܚ ܡܢ ܕܗܝ ܩܘܢܕܝܢܘܣ، ܘܐܢܐ ܒܟܪܒܢ ܪܒܐ، ܚܕ ܓܘܢܩܐ ܓܘ 19 ܫܢ̈ܐ، 18، 19 ܫܢ̈ܐ ܠܩܝܬܐ ܝܠܗ ܥܠܝ، ܩܡܘ ܝܕܥܢܐ ܗܕܟܐ ܥܒܕ ܒܝܝ، ܒܠܝܠܐ ܬܚܡܘܢܐ ܝܘܢ، ܒܟܬܒܢ ܠܐ ܣܪܒܬ ܓܢܘܟ ܐܬܘܪܝܐ ܬܢܝ، ܠܐ ܡܢܫܝ ܫܡܘܟ، ܣܘܓܘܠܝ ܒܪܘܢܝ، ܐܢܐ ܝܘܢ ܝܡܘܟ، ܡܘܥܒܪܝ ܙܒܢܝ، ܒܣܦܪܐ ܥܠܘܟ، ܦܬܚܬ ܠܗܘܢ ܥܝܢܝ. ܠܐ ܣܪܒܬ ܓܢܘܟ ܐܬܘܪܝܐ ܬܢܝ، ܠܐ ܣܪܒܬ ܓܢܘܟ ܐܬܘܪܝܐ ܬܢܝ، ܠܐ ܡܢܫܝ ܫܡܘܟ، ܣܘܓܘܠܝ ܒܪܘܢܝ. ܐܗܐ ܒܟܬܒܢ ܩܐ ܒܘܬ ܕܗܘ ܫܘܠܐ ܕܗܘܐ ܠܗ ܥܠܝ. ܘܗܕܟܐ ܐܗܐ ܙܡܪܬܐ ܕܒܫܩܠܐ ܫܘܦܐ، ܘܗܠ ܐܕܝܘܡ ܝܘܡܐ ܐܢ ܫܡܥܬ ܦܪܣ ܩܠܐ ܓܘ ܫܝܟܓܘ، ܡܕܝܢܬ̈ܐ ܐܚܪ̈ܢܐ، ܒܬ ܫܡܥܬ ܠܗ ܐܙܡܪܬܐ ܟܐ ܡܬܝ ܠܗ. ܐܝܬ ܠܝ ܪܒܐ ܐܝܩܪܐ ܘܫܘܗܪܐ، ܩܡ ܟܬܒܢ ܠܗ ܒܟܪܒܐ، ܐܝܢܐ ܚܒܪ̈ܢܐ ܝܗܘܐ ܕܘܙ، ܝܗܘܐ ܒܫܘܦܐ، ܝܗܘܐ ܠܚܝܡܐ ܩܐ ܕܗܝ ܥܕܢܐ ܘܩܐ ܐܕܝܘܡ ܘܩܐ ܗܡܫܐ. ܡܝܩܪܐ ܐܦܪܝܡ، ܫܢܬܐ ܟܡܐ ܫܘܪܐ ܠܘܟܘܢ ܒܟܬܒܐ ܐܢܝ ܙܡܪ̈ܝܬܐ، ܐܢ ܩܕܡܝܐ ܙܡܪ̈ܝܬܐ ܕܝܘܟܘܢ؟ ܐܢܐ ܓܘ ܡܕܪܫܬܐ ܥܠܝܬܐ ܝܘܢ ܗܘܐ، ܫܢܬܐ ܝܢ ܗܝ ܐܚܪܝܬܐ ܝܢ ܗܝ ܡܢ ܩܕܡ ܕܝܗ، ܟܐ ܟܬܒܢ ܗܘܐ ܡܢ ܓܪܓܘ ܟܬܒܐ ܕܝܝ ܕܡܕܪܣܐ، ܟܐ ܫܒܩܢ ܗܘܐ ܡܢ ܬܡܐ. ܝܥܢܝ ܟܐ ܟܬܒܢ ܗܘܐ ܩܐ ܣܘܕܐ، ܠܝܬ ܗܘܐ ܠܝ ܚܕ ܢܝܫܐ ܩܕ ܚܝܡ ܥܒܕܢ ܗܘܐ ܠܗܘܢ ܙܡܪ̈ܝܬܐ، ܠܝܬ ܗܘܐ ܠܝ ܗܘ ܢܝܫܐ. ܒܣ ܩܐ ܓܢܝ ܟܐ ܟܬܒܢ ܗܘܐ ܠܗܘܢ، ܘܒܓܢܝ ܓܘ ܒܝܬܐ ܟܐ ܙܡܪܢ ܗܘܐ ܠܗܘܢ ܩܐ ܓܢܝ. ܗܕܟܐ ܫܘܪܐ ܠܝ، ܝܗܘܐ 67، 68، ܗܕܟܐ. ܝܗܘܐ ܦܪܩܬܐ ܕ68 ܝܢ 69 ܩܐ 70، ܗܕܟܐ ܒܕܐܢܝ ܫܢ̈ܐ ܝܗܘܐ. ܬܩܪܝܒܐ ܒܝܒܐ. ܗܘܐ ܠܢ 9 ܫܢ̈ܐ ܚܒܪ̈ܘܬܐ ܚܪܬܐ، ܚܒܪܘܬܢ ܪܒܐ ܚܠܢܐ، ܪܒܐ ܓܪܘܣܬܐ، ܐܙܠܢ ܗܘܐ ܠܒܝܬܝܗܝ ܗܡܫܐ، ܐܬܝ ܗܘܐ ܠܒܝܬܢ ܗܡܫܐ. ܐܚܘܢܗ، ܚܝܐ ܗܘܐ ܡܢ ܐܚܘܢܗ ܗܘ ܓܘܪܐ ܘܒܝܬܘܬܗ، ܐܚܘܢܗ ܪܒܐ ܝܗܘܐ ܚܝܪܐ ܡܢ ܝܘܩܪܐ، ܪܒܐ ܡܚܒ ܗܘܐ ܠܝ ܐܘܢ ܕܐ. ܝܣܘܪܢ ܪܒܐ ܗܘܐ ܠܗ ܚܝܠܢܐ. 9 ܫܢ̈ܐ ܗܘܝܚ ܡܘܝܕܠܐ، ܚܪܬܐ ܐܘܢ ܒܚܫܐ ܝܠܗ ܩܐ ܦܠܛܐ ܡܢ ܐܬܪܐ ܩܐ ܐܡܪܝܟܐ، ܐܢܐ ܒܚܫܐ ܝܘܢ ܩܐ Greece، Athens. ܬܡܐ ܦܝܫܐ ܝܘܢ ܫܢܬܐ ܘܦܪܟܐ. ܬܡܐ ܕܐ ܡܩܪܒܢ ܚܕ دراما، ܘܓܘ ܒܓܕܕ ܥܒܕܢ ܗܘܐ دراما، comedy. ܘܚܕ ܡܢ ܕܐܢ دراما ܡܩܪܒܢ ܓܘ Athens. ܓܘ Athens ܒܬܦܩܐ ܝܘܢ ܒܚܕ ܙܡܪܐ ܡܢ ܐܬܪܐ ܕܠܒܢܢ، ܚܕ ܐܬܘܪܝܐ، ܫܡܗ ܙܝܐ ܙܘܕܘ. ܙܝܐ ܙܘܕܘ ܕܐ ܒܚܙܝܐ ܝܘܢ ܩܐܠܗ ܪܒܐ ܚܝܠܢܐ، ܪܒܐ ܡܚܘܒܢ ܩܐܠܗ. ܚܪܬܐ ܝܗܒܠܗܘܢ ܙܡܪ̈ܝܬܐ ܬܡܐ. ܗܘ ܒܛܥܝܐ ܝܠܗ ܡܢ ܩܕܡ ܡܢܝ ܩܐ ܐܡܪܝܟܐ، ܘܦܪܘܛܐ ܝܠܗ كاسيت ܡܢ ܕܐܢ ܙܡܪ̈ܝܬܐ ܕܡܝܘܒܐ ܩܐ ܕܝܗ. ܐܢܝ ܕܐ ܒܠܟܐ ܚܕܟܡܐ ܡܢܝܗܝ ܦܝܫܝ ܡܘܫܟܚܐ ܥܠ YouTube. ܒܣ ܝܕܥܢ ܚܕ ܡܢܝܗܝ ܝܗܘܐ ܙܡܪܬܐ ܕܐܘܦ ܝܡܝ، ܡܣܟܢܬܐ ܝܡܝ، ܝܗܘܐ ܙܡܪܬܐ ܐܘܡܬܢܝܬܐ. ܟܐ ܫܪܝܐ، كاسيت ܟܐ ܫܪܝܐ ܗܘܐ ܒܕܗܝ ܙܡܪܬܐ ܐܘܡܬܢܝܬܐ. ܠܐ ܙܡܪܬ ܕܪܕܐ، ܠܐ ܕܘܩܬ ܩܪܝ، ܠܐ ܫܒܩܬ ܕܡܥ̈ܐ ܥܝܢܬܘܟ ܓܪܝ، ܗܠ ܡܠܢ ܡܬܐ، ܠܐ ܚܦܪ ܩܒܪܝ، ܐܝܬ ܠܝ ܗܝܡܢܬܐ، ܐܝܬ ܒܣ ܡܪܝ، ܠܐ ܙܡܪܬ ܕܪܕܐ، ܠܐ ܕܘܩܬ ܩܪܝ، ܠܐ ܫܒܩܬ ܕܡܥ̈ܐ ܥܝܢܬܘܟ ܓܪܝ، ܗܠ ܡܠܢ ܡܬܐ، ܠܐ ܚܦܪ ܩܒܪܝ، ܐܝܬ ܠܝ ܗܝܡܢܬܐ، ܐܝܬ ܒܣ ܡܪܝ. ܐܘܦ ܝܡܝ، ܡܣܟܢܬܐ ܝܡܝ، ܠܐ ܬܕܘܟܝ ܦܓܪܝ ܘܕܡܝ. ܐܘܦ ܝܡܝ، ܡܣܟܢܬܐ ܝܡܝ، ܠܐ ܬܕܘܟܝ ܦܓܪܝ ܘܕܡܝ. ܡܢ ܬܡܐ، ܡܢ ܐܬܝܢܐ ܦܠܛܐ ܝܘܢ، ܒܐܬܝܐ ܝܘܢ ܩܐ ܐܡܪܝܟܐ، ܡܢܕܝ ܒܬܦܩܐ ܝܘܢ ܒܙܡܪܐ ܡܘܚܒܐ، ܡܠܟܐ ܕܙܡܪܐ ܐܬܘܪܝܐ ܒܝܒܐ. ܩܡܘܕܝ ܡܠܟܐ ܕܙܡܪܐ ܐܬܘܪܝܐ؟ ܣܒܒ ܙܡܪ̈ܝܬܐ ܦܪܝܣܐ ܝܗܘܐ، ܚܕܟܐ ܦܝܫܐ ܓܘ ܟܠܗ ܬܒܝܠ، ܟܠ ܐܝܟܐ ܕܐܝܬ ܗܘܐ ܐܬܘܪ̈ܝܐ ܡܢ ܥܝܪܩ، ܣܘܪܝܐ ܘܠܒܢܢ ܘܐܝܪܢ، ܐܢܝ ܕܝܕܥܢ ܠܗܘܢ ܐܢܐ. ܗܝ ܥܕܢܬܐ ܢܚܫܐ ܗܘܐ ܐܝܬ ܗܘܐ ܐܣܘܪܐ ܒܝܠ ܕܐܢܐ ܐܬܪ̈ܘܬܐ ܘܒܝܠ ܐܬܪܐ ܕܪܘܣܝܐ، ܠܝܬ ܗܘܐ ܠܢ ܗܝܟ ܡܕܥܢܝܬܐ ܒܐܬܪܐ ܕܪܘܣܝܐ ܘܕܐܬܘܪ̈ܝܐ ܕܝܢ. ܘܗܕܟܐ ܡܬܦܩܐ ܝܘܚ ܡܢܕܪܫ ܓܘ ܐܡܪܝܟܐ، ܝܗܒܠܢ ܙܡܪ̈ܝܬܐ، ܝܗܒܠܢ ܙܡܪܬܐ، ܙܡܪ̈ܝܬܐ ܐܘܡܬܢܝ̈ܐ، ܐܓܐ ܦܛܪܘܣ، ܚܕ ܡܢܗ، ܙܡܪܬܐ ܕܢܝܢܘܐ ܡܕܝܢܬܝ، ܐܢܝ ܕܐ ܒܥܒܕܐ ܝܠܗ، ܡܥܒܘܪܐ ܝܠܗ ܓܘ ܟܣܝܬ ܕܝܗ ܓܘ ܫܝܟܓܘ ܠܐܟܐ. ܘܦܝܫܚ ܡܘܝܕܠܐ ܗܠ ܥܕܢܐ ܕܡܢܝܘܚܐ ܝܠܗ. ܗܠ ܡܢܝܘܚܐ ܝܠܗ ܐܢܐ ܒܟܠܝܐ ܝܘܢ ܡܢ ܟܬܒܬܐ. ܠܐ ܝܘܢ ܒܝܕܥܝܐ ܡܪܢ ܩܐ ܡܢܝ، ܒܡܪܢ ܩܐ ܡܢܝ ܟܬܒܢ ܐܚܪܢܐ، ܐܢܐ ܩܘܪܒܐ ܠ18 ܫܢ̈ܐ، 20 ܫܢ̈ܐ ܗܘܝܚ ܡܘܝܕܠܐ. ܝܠܝܦܚ ܥܠ ܥܘܝܕܠܐ، ܗܘ ܝܠܝܦܐ ܥܠ ܚܒܪ̈ܢܐ، ܐܢܐ ܝܠܝܦܢ ܗܘܐ ܥܠ ܩܠܗ، ܥܠ ܗܘܙܗ، ܒܚܙܝܐ ܝܘܢ ܙܚܡܬ ܟܬܒܢ ܐܩܪܐ ܐܚܪܢܐ. ܐܗܐ ܟܡܐ ܡܢܕܝ ܡܘܢܝܚ ܠܗ ܒܝܒܐ؟ ܒܬ ܗܘܝܐ ܗܘܐ ܓܘ ܦܪܩܬܐ ܕ90، 97 ܒܬ ܗܘܝܐ ܗܘܐ، ܐܢ ܠܐ ܝܘܢ ܓܠܝܛܐ، 97 ܗܠ ܦܪܩܬܐ ܕ97 ܩܐ 98 ܗܘܐ. ܒܟܠܝܐ ܝܘܢ، ܘܐܗܐ ܩܨܬ ܝܘܢ ܒܟܠܝܐ ܘܝܘܢ ܒܟܬܒܐ، ܐܦ ܥܒܝܕܘܢ ܫܥܪܐ. ܡܢ ܒܬܪ ܡܢܝܘܚܐ ܝܠܗ ܟܬܝܒܘܢ ܚܕ ܫܥܪܐ. ܐܝܢܐ ܗܠ ܐܕܝܐ ܚܕ ܗܝܟ ܚܕ ܠܐ ܝܘܢ ܝܗܒܘ، ܗܝܟ ܚܕ ܠܐ ܙܡܝܪܘ. عيني من بخيا الله سميلا، جاني الشويتي تموت الشورشيلا. عيني من بخيا الله سميلا، جاني الشويتي تموت الشورشيلا. عيني من بخيا الله سميلا، جاني الشويتي تموت الشورشيلا. عيني من بخيا الله سميلا، جاني الشويتي تموت الشورشيلا. ܚܪܬܐ ܚܕ ܓܗܐ ܐܡܪܢ ܩܐ ܓܢܝ، ܐܢܐ ܟܡܐ ܫܢ̈ܐ ܕܝܘܢ ܟܠܝܐ ܡܢ ܟܬܒܬܐ، ܠܐ ܝܘܢ ܗܘܐ ܟܠܝܐ، ܟܬܒܢ ܗܘܐ، ܚܡܢ ܗܘܐ ܡܢ ܟܣܠܝ. ܡܝܩܪܐ ܐܦܪܝܡ، ܐܕܝܐ ܩܕ ܗܘܡܙܡ ܠܢ ܒܘܬ ܚܕܟܡܐ ܙܡܪ̈ܐ ܡܘܕܟܪܐ ܠܘܟܘܢ ܫܡܢ̈ܐ ܩܕ ܙܡܝܪܐ ܝܢܐ ܙܡܪ̈ܝܬܐ ܕܝܘܟܘܢ ܗܠ ܐܕܝܘܡ ܝܘܡܐ، ܗܘܡܙܡ ܠܘܟܘܢ ܒܘܬ ܡܢܚܐ ܒܝܒܐ، ܫܒܘܩ ܡܢ ܕܐܢܝ ܙܡܪ̈ܐ ܕܡܘܕܟܪܐ ܠܘܟܘܢ، ܐܚܪܢܐ ܩܐ ܡܢܝ ܝܗܒܝܬܘܢ ܙܡܪ̈ܝܬܐ ܕܝܘܟܘܢ، ܡܫܘܚܝܬ̈ܐ ܕܝܘܟܘܢ، ܩܕ ܙܡܪܝ ܠܗܘܢ، ܩܕ ܦܝܫܝ ܙܡܪ̈ܝܬܐ ܘܦܝܫܝ ܝܕܝܥܐ ܓܘ ܐܘܡܬܐ ܕܝܢ ܕܐܟܝ ܙܡܪ̈ܝܬܐ؟ ܒܣܡܬܐ ܪܒܐ ܩܐ ܕܐܗܐ ܒܘܩܪܟܝ. ܗܠܒܬ ܓܘ ܒܓܕܕ ܦܠܝܚܢ ܡܢ ܣܗܡܐ ܙܘܕܐ ܕܥܕܢܐ ܘܣܗܡܐ ܙܘܕܐ ܕܫܢ̈ܐ ܡܢ ܙܡܪܐ ܡܘܚܒܐ ܡܢܚܐ ܒܝܒܐ. ܐܝܢܐ ܗܪ ܒܕܗܝ ܥܕܢܐ ܚܕ ܬܪܝ ܬܠܬܐ ܙܡܪ̈ܝܬܐ ܝܗܒܢ ܩܐ ܡܝܩܪܬܐ ܙܡܪܬܢ ܐܓܢܣ ܝܘܚܢܐ، ܚܪܬܐ ܫܡܗ ܫܘܚܠܦ ܠܗ، ܦܝܫܐ ܗܘܐ ܩܪܝܬܐ ܒܝܢܘܣ، ܘܙܡܪܐ ܗܘܐ ܓܘ ܦܪܣܩܠܐ ܕܒܓܕܕ. ܦܪܣܩܠܐ ܘܦܪܣ ܚܙܘܐ ܕܒܓܕܕ. ܐܝܢܐ ܐܢܐ ܒܕܗܝ ܥܕܢܐ ܦܠܝܛܢ ܡܢ ܐܬܘܪܐ، ܦܠܐ ܝܘܢ ܫܡܝܥܐ ܬܡܐ. ܚܕ ܡܢ ܙܡܪ̈ܝܬܐ ܕܝܢܐ ܝܗܒܐ ܩܐ ܕܝܗ، ܩܡ ܫܡܥܢܗ ܓܘ YouTube ܒܩܠܐ ܕܚܕܐ ܙܡܪܬܐ ܐܚܪܬܐ ܡܢ San Diego. ܓܘ ܐܡܪܝܟܐ، ܚܝܐ ܓܘ San Diego. ܐܗܐ ܙܡܪܬܐ ܫܡܗ ܝܠܗ سحر السناطي. ܘܫܡܐ ܕܙܡܪܬܐ ܝܠܗ ܥܫܩܝܘܢ. ܐܢܐ ܗܡܘܢܐ ܝܘܢ ܒܬ ܡܫܟܚܬ ܠܗ ܓܘ YouTube، ܐܢ ܒܥܝܬ ܡܬܬ ܠܗ ܩܐ ܦܪ̈ܓܢܐ ܫܡܥܢ̈ܐ ܩܕ ܚܙܝ ܠܗ. ܡܢ ܬܡܐ ܡܢ ܒܓܕܕ ܦܠܛܐ ܝܘܢ، ܡܐܟ ܕܐܡܪܝ ܚܫ ܠܝ ܩܐ Greece، Athens. ܬܡܐ ܦܠܚ ܠܝ ܡܢ ܙܝܐ ܙܘܕܐ. ܗܪ ܒܕܗܝ ܥܕܢܐ ܦܠܝܚܐ ܝܗܒܠ ܠܝ ܙܡܪ̈ܝܬܐ ܩܐ ܚܕ ܓܘܢܩܐ ܐܚܪܢܐ ܙܡܪܐ ܒܥܕܢܐ ܝܙܡܪ ܗܘܐ، ܗܕܝܐ ܠܐ ܝܘܢ ܫܡܝܥܐ ܡܢ ܓܠܕܐ، ܫܡܗ ܝܠܗ ܣܢܚܝܪܘ ܙܘܡܝܐ. ܝܕܥܢ ܐܝܬ ܠܗ ܦܪܣܩܠܐ ܓܘ internet. ܗܐ، ܗܐ، ܕܘܙ. ܐܝܢܐ ܠܐ ܝܘܢ ܫܡܝܥܐ ܒܙܡܪܐ. ܘܗܪ ܒܕܗܝ ܥܕܢܐ ܓܘ Athens ܝܗܒܠ ܠܝ، ܬܦܩ ܠܝ ܒܙܡܪܐ ܓܘܢ ܕܫܬܘ. ܩܡ ܝܗܒܢ ܠܗ ܚܕܟܡܐ ܙܡܪ̈ܝܬܐ، ܘܚܕ ܡܢܝܗܝ ܚܙܢ ܠܗ ܥܠ YouTube، ܗܡܘܢܐ ܡܨܬ ܚܙܬ ܠܗ، ܫܡܗ ܝܠܗ ܠܐ ܝܘܢ ܒܝܕܥܝܐ. ܐܝ ܓܘܢ ܕܫܬܘ ܝܠܗ. ܡܢ ܬܡܐ ܦܠܛ ܠܝ ܐܬܐ ܠܝ ܩܐ ܫܝܟܓܘ. ܓܘ ܫܝܟܓܘ ܗܠܒܬ ܡܢܕܪܫ ܬܦܩ ܠܝ ܒܡܢܚܐ ܒܝܒܐ، ܡܢܕܪܫ ܦܘܠܛ ܠܢ ܬܪܝ cassette، ܒܕܗܝ ܥܕܢܐ cassette ܝܗܘܐ ܓܘ ܬܡܢܝ̈ܐ، ܫܪܝ ܬܡܢܝ̈ܐ. ܚܪܬܐ ܝܗܒܠܢ ܚܕ ܬܪܝ ܙܡܪ̈ܝܬܐ ܩܐ ܙܡܪܐ ܡܘܚܒܐ ܓܢܢ ܣܒܐ، ܗܪ ܗܕܟ ܩܐ ܙܡܪܢ ܓܘܢܩܐ، ܕܩܡ ܒܥܕܢܗ ܝܗܘܐ ܬܙܐ ܫܘܪܝܐ ܒܙܡܪܐ، ܪܡܣܢ ܫܝܢܘ. ܘܩܡ ܚܕܟܡܐ ܫܢ̈ܐ ܝܗܒܠ ܠܝ ܬܪܝ ܙܡܪ̈ܝܬܐ ܩܐ ܙܡܪܐ ܡܘܚܒܐ ܕܘܝܕ ܣܝܡܘܢ. ܕܘܝܕ ܣܝܡܘܢ ܝܕܥܢܗ ܡܢ ܝܘܡܢ̈ܐ ܕܡܘܨܠ، ܥܕܢܐ ܕܣܘܪܘܬܢ ܝܘܚ ܗܘܐ ܚܒܪ̈ܘܬܐ. ܐܝܢܐ ܗܕܝܐ ܩܡ ܚܕܟܡܐ ܫܢ̈ܐ ܦܠܚ ܠܗ ܡܘܝܕܠܐ ܒܙܡܪܐ. ܩܡ ܝܗܒܢ ܠܗ ܬܪܝ ܙܡܪ̈ܝܬܐ، ܐܝܢܐ ܗܠ ܗܕܝܐ ܠܐ ܝܘܢ ܫܡܝܥܐ. ܐܢܐ ܙܡܪ̈ܝܬܐ ܕܕܘܝܕ ܣܝܡܘܢ ܗܠ ܠܐ ܝܘܢ ܫܡܝܥܐ ܥܠ، ܕܝܢܐ ܦܝܫܐ ܙܡܝܪ̈ܐ. ܡܢ ܬܡܐ ܐܢܐ ܡܚܒܢ ܥܒܪܢ ܓܘ YouTube ܪܒܐ، ܟܐ ܓܫܩܢ ܡܘ ܐܝܬܠܢ ܙܡܪ̈ܝܬܐ ܙܡܪ̈ܐ ܚܕܬ̈ܐ. ܩܐ ܗܕܟܐ ܡܢ ܩܕܡ ܩܘܪܒܐ ܠܫܒܥܐ ܬܡܢܝܐ ܫܢ̈ܐ، ܬܦܩ ܠܝ ܒܚܕܐ ܙܡܪܬܐ، ܚܕܐ ܚܡܬܐ ܒܙܡܪܐ ܗܘܐ ܕܠܐ music. ܒܩܠܐ ܕܓܢܗ، ܓܘ ܒܝܬܐ ܕܓܢܗ، ܒܙܡܪܐ ܗܘܐ ܡܢ ܒܪܬܗ ܙܥܘܪܬܐ، ܐܝܢ ܘܒܪܬܗ. ܐܝܢ ܒܙܡܪܐ ܗܘܐ ܩܐ ܒܪܬܗ، ܘܒܪܬܗ ܓܚܟܐ ܗܘܐ، ܚܪܬܐ ܐܡܝܪܗ ܩܐ ܒܪܬܗ ܐܢܬ ܕܐ ܙܡܘܪ ܡܢܝ، ܐܝܢ ܗܘܐ ܠܗ ܒܙܡܪܐ ܒܪܬܗ ܡܢܗ، ܐܝܢܐ ܗܠ ܠܫܢܗ ܠܐ ܝܗܘܐ ܦܬܝܚܐ، ܠܐ ܝܗܘܐ ܒܝܕܥܝܐ ܠܗ ܬܡܘܐ ܡܢ ܚܒܪ̈ܢܐ، ܦܪܒܐ ܚܡܠ ܗܘܐ ܠܝ ܒܕܗܝ ܙܡܪܬܐ، ܘܩܡ ܚܡܢܗ ܟܣܠܝ ܓܘ computer ܕܝܝ. ܐܝ ܚܡܬܐ ܫܡܗ ܝܗܘܐ، ܩܪܝܐ ܗܘܐ ܠܗ ܓܢܗ ܐܝܓܗ ܓܘ YouTube ܐܢܢܐ. ܟܡܐ ܕܛܘܝܐ ܒܬܪ ܐܢܢܐ، ܒܣ ܡܘܫܟܚ ܠܝ ܐܝܬ ܗܘܐ ܨܠܘܝܬ̈ܐ، ܗܕܟܐ ܡܢܕܝܢ̈ܐ. ܠܐ ܡܘܫܟܚ ܠܝ ܬܠܦܘܢ ܕܝܗ ܡܢܕܝ ܗܝܟ. ܗܠ ܡܢ ܩܕܡ ܩܘܪܒܐ ܒܠܟܐ ܫܢܬܐ ܘܦܠܓܐ ܬܪܝ ܫܢ̈ܐ، ܬܦܩ ܠܝ ܒܚܕܐ ܙܡܪܬܐ ܡܢܕܪܫ ܓܘ YouTube، ܫܡܗ ܝܠܗ، ܐܝ ܙܡܪܬܐ ܫܡܗ ܝܠܗ ܣܥܬ 12. ܝܕܥ ܠܝ ܝܠܗ ܙܡܪܬܐ ܚܕܬܐ، ܡܘܫܡܥ ܠܝ ܥܠܗ، ܩܡ ܡܕܡܝܢܗ ܩܠܗ ܥܠ ܩܠܐ ܕܗܝ ܚܡܬܐ ܐܢܢܐ ܕܝܗܘܐ ܙܡܪܐ ܡܢ ܒܪܬܗ ܡܢ ܩܕܡ 10 ܫܢ̈ܐ. ܚܪܬܐ ܬܡܐ ܡܘܫܟܚ ܠܝ ܡܘܕܥܢܝܬ̈ܐ ܒܘܬ ܕܝܗ، ܬܠܦܘܢ ܕܝܗ، ܗܡܙܡ ܠܝ ܡܢܗ. ܐܡܝܪܝ ܩܠܐ ܒܕܡܝܐ ܝܠܗ ܠܩܠܐ ܕܐܢܢܐ. ܐܡܝܪܗ ܐܢܐ ܝܘܢ ܐܢܢܐ ܒܓܢܝ. ܐܝܢܐ ܗܕܝܐ ܡܦܠܘܚܐ ܝܘܢ ܫܡܐ ܕܓܢܝ ܝܠܗ ܒܝܢ. ܐܡܝܪܝ ܩܠܟ ܒܕܡܝܐ ܪܒܐ ܝܗܘܐ، ܐܡܝܪܗ ܗܝ ܐܝܢ ܓܘ ܒܝܬܐ ܝܬܒܢ ܩܐ ܓܢܝ، ܐܝ studio ܝܠܗ. ܩܐ ܗܕܟܐ ܠܐ ܝܢܐ ܒܕܡܝܐ ܐܡܐ ܓܘ ܐܡܐ ܠܕܗܘ ܩܠܐ، ܐܝܢܐ ܝܘܢ ܐܢܐ ܐܢܢܐ. ܦܪܒܐ ܚܕܝ ܗܘܐ ܠܝ، ܘܗܘܐ ܠܢ ܗܡܙܘܡܐ، ܘܚܪܬܐ ܩܡ ܝܗܒܢ ܬܠܬܐ ܙܡܪ̈ܝܬܐ. ܙܡܪܬܐ ܩܕܡܝܬܐ ܕܝܗܒܐ ܠܝ ܩܐ ܕܝܗ ܬܚܡܢܬܐ ܝܗܘܐ ܕܓܢܗ، ܩܡ ܟܬܒܢ ܠܗ ܚܒܪ̈ܢܐ ܩܬܗ، ܘܩܘܪܒܐ ܥܕܢܐ CD ܕܝܗ ܒܬ ܦܠܛ، ܐܝ ܙܡܪܬܐ ܩܕܡܝܬܐ ܒܬ ܗܘܝܐ ܓܘ ܕܗܘ CD. ܫܡ ܙܡܪܬܐ ܝܠܗ ܓܡܢܐ ܕܘܪܕܐ. ܓܡܢܐ ܕܘܪܕܐ، ܡܩܠܝܬܐ. ܠܐ، ܓܡܢܐ ܕܟܘܟܒ̈ܐ. ܠܐ ܘܪܕܐ. ܪܒܐ ܫܡܝܥܐ ܓܡܢܐ ܕܘܪܕܐ، ܠܫܢܢ ܒܚܫܐ ܝܠܗ ܓܡܢܐ ܕܘܪܕܐ. ܝܠܗ ܓܡܢܐ ܕܟܘܟܒ̈ܐ. ܐܡܪܝ ܗܩܐ ܝܠܗ ܩܐ ܕܝܝ ܩܨܬ، ܐܡܪܐ ܝܠܗ ܩܨܬ ܕܬܪܝ ܝܠ̈ܐ ܙܥܘܪ̈ܐ، ܝܠܐ ܘܒܪܬܐ، ܟܐ ܚܝܝ ܗܘܘ ܓܘ ܚܕܐ ܕܪܬܐ، ܓܘ ܐܬܪܐ ܐܝܬ ܗܘܐ ܠܢ ܕܪ̈ܬܐ، ܐܝܬ ܗܘܐ ܓܘ ܚܡܫܐ ܐܫܬܐ ܫܒܥܐ ܐܘܬܚ̈ܐ، ܐܢܫ̈ܐ ܚܝܝ ܗܘܘ ܓܘ ܬܪܝ ܬܠܬܐ ܐܘܬܚ̈ܐ، ܐܢ ܐܚܪ̈ܢܐ ܡܕܒܩ ܗܘܐ ܠܗܘܢ ܩܐ ܚܕܟܡܐ ܚܙܡܢ̈ܐ ܕܓܢܗ ܐܢ ܕܝܢܐ ܩܘܪܒܐ ܐܠܗ، ܐܢ ܐܘܬܚ̈ܐ ܐܚܪ̈ܢܐ، ܟܐ ܚܝܝ ܗܘܘ ܓܘ ܚܕ ܒܝܬܐ. ܘܒܥܕܢܐ ܕܩܝܛܐ، ܥܕܢܐ ܕܩܝܛܐ، ܓܘ ܐܬܪܐ ܟܐ ܕܡܟܚ ܗܘܐ ܥܠ ܓܪ̈ܐ، ܥܠ ܓܪ̈ܘܬܐ. ܣܒܒ ܚܡܝ ܗܘܐ ܓܘ ܐܘܬܚ̈ܐ ܐܘܠܬܘܚ، ܘܓܪ̈ܘܬܐ ܐܝܬ ܗܘܐ ܠܗܘܢ ܫܘܪ̈ܐ ܡܢ ܟܠ ܓܒܐ ܕܓܪ̈ܐ، ܟܐ ܕܡܟܚ ܗܘܐ ܥܠ ܓܪ̈ܘܬܐ. ܦܐܡܪܐ ܩܐܠܝ ܗܕܟܐ ܗܘܐ ܩܨܬ، ܚܪܬܐ ܗܘ ܝܠܐ ܙܥܘܪܐ ܫܢܘܝܐ ܝܠܗ ܒܝܬܘܬܗ، ܚܫܐ ܝܠܗ ܩܐ ܓܠܘܬܐ، ܐܝܢ ܗܘܐ ܝܠܗ ܒܢܘܫܗ، ܚܪܬܐ ܐܝܢ ܒܬܪ ܚܕܟܡܐ ܫܢ̈ܐ، ܒܬܪ ܫܢ̈ܐ ܒܥܒܪܐ ܝܢܐ، ܐܝܢ ܕܒܚܫܐ ܝܠܗ ܒܬܦܩܐ ܝܠܗ ܒܝܗ. ܗܝܓܗ ܐܗܐ ܝܠܗ ܩܨܬ، ܐܝܢܐ ܦܪܩܬܐ ܕܝܗ ܠܐ ܒܥܝܢ ܬܢܢܗ، ܐܝܢܐ ܒܥܝܢ ܩܪܢܗ ܩܐ ܕܝܟܝ ܘܩܐ ܫܡܥܢ̈ܢ، ܩܐ ܦܪ̈ܓܢܢ. ܓܡܢܐ ܕܟܘܟܒ̈ܐ. ܪܒܐ ܝܘܚ ܗܘܐ ܒܫܢ̈ܐ ܙܥܘܪ̈ܐ. ܗܘ 11 ܘܐܢܐ 8. ܟܐ ܕܡܟܚ ܗܘܐ ܥܠ ܚܕ ܓܪܐ، ܘܟܠ ܚܕ ܥܝܢܗ ܠܟܘܟܒ̈ܐ ܣܛܝܐ. ܟܡܐ ܙܕܥܢ ܗܘܐ ܕܠܐ ܚܕ ܝܘܡܐ ܒܪܫܝ ܢܦܠܝ ܟܘܟܒ̈ܐ ܕܫܡܝܐ. ܟܐ ܬܢܝ ܗܘܐ: ܒܬ ܕܒܩܢ ܠܗܘܢ، ܛܠܝ ܘܫܒܘܩ ܓܢܟܝ ܫܓܝܫܬܐ ܫܠܝܐ. ܟܡܐ ܙܥܘܪ̈ܐ ܝܘܚ ܗܘܐ، ܟܡܐ ܫܦܝܪ̈ܐ، ܠܒܘ̈ܬܢ ܒܪܓܫܢ ܟܬܝܪ̈ܐ. ܠܐ ܝܕܥܚ ܗܘܐ ܚܘܒܐ ܡܘ ܝܗܘܐ، ܟܠ ܪ̈ܥܫܝܬܢ ܝܗܘܘ ܒܪܝܪ̈ܐ. ܚܝ̈ܐ ܕܐܬܪܐ ܓܘܡܢ ܝܗܘܐ، ܓܘ ܚܕܐ ܕܪܬܐ ܘܥܠ ܚܕ ܓܪܐ. ܐܒܗ̈ܬܢ ܙܪܝܥܐ ܝܗܘܘ ܓܘܢ ܟܠ ܫܦܝܪ ܕܘܒܪ̈ܐ. ܡܢ ܫܠܬܢ̈ܐ ܓܘ ܚܕ ܝܘܡܐ، ܚܕܝܐ ܘܒܝܝ ܕܪܝ ܠܗ ܩܠܐ. ܡܛܐ ܠܗ ܠܕܦܢܝ ܒܩܕܠܝ ܬܠܝܠܗ ܚܕܐ ܫܝܫܠܬܐ ܙܥܘܪܬܐ ܕܩܕܠܐ. ܚܠܩܝܬܗ ܒܕܘܡܝܐ ܕܟܘܟܒ̈ܐ، ܚܕ ܒܕܟܝܬܐ ܓܕܝܠܗ ܓܕܠܐ. ܐܡܝܪܗ ܩܬܟܝ ܩܡ ܓܡܥܢ ܠܗܘܢ ܟܘܟܒ̈ܐ ܕܝܗܘܐ ܡܫܡܝܐ ܢܦܠܐ. ܐܬܐ ܠܗ ܝܘܡܐ ܘܫܡܥ ܠܝ ܫܒܒܝ ܚܙܩ ܠܗܘܢ ܠܐܬܪܐ ܕܩܪܝܒܘܬܐ. ܟܡܐ ܕܘܪܕܝ ܠܝ ܐܘܦ ܡܠܐܟ̈ܐ ܡܢܝ ܒܟܐ ܠܗܘܢ ܒܡܪܝܪܘܬܐ. ܒܪܝܟ ܠܝ ܛܠܒ ܠܝ ܡܢ ܐܠܗܝ ܩܕ ܦܪܩ ܠܝ ܡܢ ܕܐܗܐ ܐܝܩܘܬܐ، ܘܡܢܕܪܫ ܒܝܗ ܩܕ ܡܬܦܩ ܠܝ ܐܦܢ ܗܘܝܐ ܓܘ ܣܝܒܘܬܐ. ܫܢ̈ܐ ܥܒܪ ܠܗܘܢ ܘܡܚܐ ܠܝ ܒܕܘܢܝܐ ܕܡܛܝܢ ܥܠܗ ܘܬܡܡ ܢܝܫܝ. ܚܙܐ ܠܝ ܛܥܝܢܐ ܠܩܦܠܘܣ ܒܪܬܐ، ܡܝܬ ܠܗ ܣܒܪܝ ܘܡܠܝ ܠܝ ܡܚܫܝ. ܫܢ̈ܐ ܥܒܪ ܠܗܘܢ ܘܡܚܐ ܠܝ ܒܕܘܢܝܐ ܕܡܛܝܢ ܥܠܗ ܘܬܡܡ ܢܝܫܝ. ܚܙܐ ܠܝ ܛܥܝܢܐ ܠܩܦܠܘ ܒܪܬܐ، ܡܝܬ ܠܗ ܣܒܪܝ ܘܡܠܝ ܠܝ ܡܚܫܝ. ܩܡ ܒܩܪܢܗ ܫܡܗ ܡܘ ܝܠܗ، ܐܡܝܪܗ ܐܬܢ ܩܪܐ ܠܗ ܒܪܫܝ. ܩܡ ܒܩܪܢܗ ܫܡܗ ܡܘ ܝܠܗ، ܐܡܝܪܗ ܐܬܢ ܩܪܐ ܠܗ ܒܪܫܝ. ܪܒܐ ܚܕܝ ܠܝ ܣܒܒ ܝܕܥ ܠܝ ܪܓܫܗ ܡܢܝ ܗܝܟ ܠܐ ܦܪܫܝ. ܚܒܪܐ ܕܒܪܫܝ ܦܐܫ ܡܘܦܠܚܐ ܥܕܢܐ ܕܬܪܝ ܦܪ̈ܨܘܦܐ ܗܘܝ ܠܗܘܢ ܗܪ ܗܘ ܫܡܐ. ܬܪܝ ܓܢܬ̈ܐ ܐܝܬܠܗܘܢ ܗܪ ܗܘ ܫܡܐ، ܟܐ ܩܪܝ ܩܐ ܐܘܕܠܐ ܒܪܫܝ. ܐܝܢ ܒܩܘܪܐ ܝܠܗ، ܐܝ ܒܪܬܐ ܙܥܘܪܬܐ ܡܘ ܝܠܗ ܫܡܗ؟ ܐܡܝܪܗ ܐܢܬ ܩܪܝ ܠܗ، ܝܥܢܝ ܝܠܗ ܡܐܟ ܫܡܟܝ. ܐܗܐ ܝܗܘܐ ܩܐ ܙܡܪܬܐ ܡܘܚܒܬܐ ܐܒܝܢ ܡܢ ܡܕܝܢܬܐ ܕDetroit. ܡܢ Detroit ܐܕܝܐ ܒܬ ܐܙܠܚ ܩܐ California، ܚܕ ܙܡܪܐ ܡܘܚܒܐ ܐܚܪܢܐ، ܦܠܝܚܢ ܡܢܗ ܡܢ ܓܠܕܐ، ܠܐ ܝܘܢ ܒܝܕܥܝܐ ܕܐܟܝ ܡܛܝܢ ܠܥܘܕܠܐ، ܐܝܢܐ ܝܕܥܢ ܚܕ ܬܠܦܘܢ ܩܘܒܠ ܠܝ ܡܢܗ، ܗܡܙܡ ܠܢ ܘܛܠܒ ܠܗ ܡܢܝ ܙܡܪ̈ܝܬܐ. ܫܡܗ ܝܠܗ ܐܘܓܢ ܒܝܬ ܨܡܘ. ܐܘܓܢ ܒܝܬ ܨܡܘ ܐܝܬܠܗ ܒܐܘܢ ܕܐܟܐ ܫܡܐ ܪܒܐ ܝܕܝܥܐ ܓܘ ܚܩܠܐ ܕܙܡܪܐ ܐܬܘܪܝܐ، ܐܢ ܩܘܪܒܐ ܒܬ 20 ܫܢ̈ܐ ܝܢ ܚܕܟܡܐ ܙܘܕܐ. ܐܢܐ ܗܡܙܘܡܐ ܝܘܢ، ܬܦܩ ܠܝ ܒܝܗ ܓܘ ܬܠܦܘܢ ܒܗܡܙܘܡܐ ܝܘܚ، ܩܘܪܒܐ ܒܠܟܐ 15 ܫܢ̈ܐ، 16 ܫܢ̈ܐ ܗܕܟܐ ܗܘܐ. ܐܘܢ ܕܩܡ ܝܗܒܢ ܠܗ ܬܪܝ ܬܠܬܐ ܙܡܪ̈ܝܬܐ، ܚܕ ܡܢܝܗܝ ܫܡܥܢ ܠܗ ܓܘ YouTube ܝܠܗ، ܫܡܗ ܝܠܗ ܚܘܒܐ ܥܬܝܩܐ. ܠܐ ܚܕܬ ܡܢܕܪܫ ܕܪܒܝ ܥܡܝܩܐ، ܠܐ ܡܕܟܪ ܩܬܝ ܚܘܒܢ ܥܬܝܩܐ، ܐܕܝܐ ܚܘܒܐ، ܐܕܝܐ ܦܪܝܩܐ، ܠܐ، ܠܐ ܠܚܘܒܐ، ܠܐ ܠܣܢܝܩܐ. ܠܐ ܚܕܬ ܡܢܕܪܫ ܕܪܒܝ ܥܡܝܩܐ، ܠܐ ܡܕܟܪ ܩܬܝ